ရရှိနေပြီးတော့ဆောင်မင်းအားစားဟာပြီးခဲ့တဲ့ရုံချိန်မှာအင်ကူမင်းကလေးကိုအဆင့်နဲ့မပတ်ခဲ့ဘူးလို့သတင်းမီဒီယာတွေကိုပြောကြားခဲ့တဲ့အပေါ်အင်ကူမင်းကလေး Grace ကသူကြုံတွေ့ခဲ့ရတဲ့ဖြစ်စဉ်ကိုအခုလိုပြောပြခဲ့ပါတယ်။ဒါနဲ့မလေးကအဆင့်နဲ့လည်းပတ်တယ်။ပြီးတော့ជីជីတို့ညဘက်စင်9နိုင်စင်နိုင်လောက်လာပြီးတော့ညဘက်9နိုင်စင်နိုင်လောက်လာပြီးတော့သူတို့လာလင်ခေါ်ရတယ်။ဟိုနင့်မေလေးရှိပြန်ဖို့မယ်ပေါ့ဖုန်းလက်ဆက်ပြီးပြီးပြီးတော့ဟိုပဲလေជីជីလည်းသူជីជីကိုလည်းပြောတယ်ជីជីကလည်းသူ့ပြောတယ်ညဘက်ជីဘဘယ်စားကြမလို့လဲလို့ပြောတော့သူ့အိမ်သူပြန်ဖို့မလို့ပဲသူ့မျိုးလည်းဆက်ပြီးပြီးဟိုပြီးတော့ជីជីကအိမ်နေယူအောင်မပြောတော့အိမ်နေလည်းမယူနဲ့ပေါ့ကားထဲမှာအကုန်ပါတယ်လို့ပြောတယ်ပြီးတော့ကလေးတွေနေရာလုံးထားခဲ့ပြီးတော့ခေါ်အောင်လိန်ပြီးတော့ជីជីကလည်းယုံပြီးတော့သူ့ကိုထည့်လိုက်တာအဲ့နဲ့အမြန်နဲ့လူမရှိတဲ့နေရာကိုခေါ်ရတယ်လူရှိနေနေရမောင်မောင်နေတဲ့ခေါ်ရတယ်ပြီးတော့နန်းမှာစကားရအများကြီးလဲပြောပြောပြောသူမိကလည်းအမှန်တိုင်းပဲပြောတော့ဒီစကားပဲထွက်တယ်အဲ့တော့သူကဒီစကားပဲထွက်ရမလားဆိုပြီးတော့သူအဲ့၃ယောက်လောက်အများလမ်းခေါ်သွားပြီးတော့အဲ့မောင်နေနေရမှာကားကိုထိုးရလိုက်တယ်ရပြီးတော့စကားရပါပြောတယ်ပြောလဲပြောပြီးတော့သူကပေါ့ငါတို့လိမ့်နေရဆိုပြီးတော့သူကပြောတယ်အဲ့တော့ခဏနေတော့ဟိုကအမဦးကိုပြောတယ်။နင်လုံးမလာငါလုံးမလာလို့သူကပြောတယ်။ပြောလို့ပြောပြီးတော့မိမမလုံးစရာမလုံးဘော့။ယောက်ျားကိုယ်တိုင်လုံးမယ်ဆိုရင်သူကတမီးမြဲဘောင်းမျိုးချုပ်ပြီးတော့ပြီးရခိုင်နေရနောက်ကချုပ်တယ်။ဟိုဦးကကျတော့ဓာတ်နဲ့လီးရယ်။မကကျတော့ဘေးကနေပြီးပြောတယ်။အဲပြီးတော့သူကပြောသေးတယ်။နင်အောက်ထီလီးတာလို့တမီးကပြောတယ်။တမီးကယုံလိုက်တော့ဘိုက်ကဲအဲဟိုအဲတိမိပါရဲ့အဲပြီးတော့ဦးရခိုင်လို့မားပြောတယ်နင်ကငါခိုင်းတာတခုပါပြီလားလို့တခုပါသေးလားလို့သူကပြောတယ်ပြောလဲပြောပြီးတော့အမခိုင်းတာအတွက်အကုန်ပါပါတယ်လို့သူကပြောအမအတွက်ဆိုအကုန်ပါတယ်ပေါ့သူကပြောလဲပြောဦးရခိုင်လေးကအဲ့ဒီညစေးဘူးကိုထုတ်လိုက်အမဖျက်မလားကျွန်တော်ဖျက်မလားလို့သူကပြောတယ်အဲ့ဒီအနာလှီးပြီးရပေါ့အဲ့နဲ့အဲ့ဆိုအမမဖျက်အောင်ဆိုလဲကျွန်တော်ဖျက်လိုက်မယ်လို့သူကပြောအဲ့နဲ့သူကနေပြီးတော့ချုပ်ပြီးတော့သူတို့အဲ့အနာပေါ်ဖျက်လိုက်တယ်အပြားလည်းပြန်ပြီးတော့တမီးကနားလုံးတွေးရတယ်အများကြီးထွက်နေတော့နားလုံးငိုပြီးငိုနေတဲ့အချိန်မှာငိုလိုက်တိတ်လိုက်ငိုလိုက်တိတ်လိုက်ဆိုတော့ဦးရခိုင်လေးကတမီးပြောနေနေသေးတော့မှလာရဲ့သေတော့မှဆိုငါတခါရဲ့အစဖြောက်မယ်လို့သူကပြောတယ်။အားလည်းပြီးလည်းပြီးတော့ကြည်ကြီးကခဏနေတော့ဖုန်းလက်ဆက်ကနင်တို့ပြန်လာရင်လာပေါ့ခလေးလည်းငိုနေမနေတော့လို့ပြောလိုက်ပြောတဲ့အချိန်မှာတမီးပြန်လာနေပြီးမနေချင်းလို့ပြန်ခေါ်လာတယ်သူကပြောအဲဆိုလည်းမြင်မြန်ပြန်လာခဲ့တော့ပေါ့လမ်းမှာရဲကားရစ်တာလားမသိအဲ့လဲတွေ့လဲတွေ့တော့သူတို့ဓာတ်ရီသူယူလိုက်ဟာအမြန်အမြန်ဖွက်လိုက်တယ်ပြီးရခိုင်နေရပြောတယ်အမဓာတ်ကြောက်ကြောက်တတ်တယ်နော်လဲသူကပြောတယ်သူအမအဲ့မှာပြန်ပြောငါမကြောက်တတ်ပါဘူးလေအဲ့ပြောပြောပြောအိမ်လဲပြန်လဲပြန်အိမ်ကားရီမှာပြောသွားသည်နင်အခုဖြစ်ခဲ့တဲ့ဟာတွေကိုလူကြီးရေမသိသေးနဲ့ပေါ့ရေချိုးနဲ့အသာလေးဝင်လာလို့သူကပြောတယ်အဲ့ပြောတဲ့အချိန်မှာလဲပြောလဲပြောအဲ့တမီးကအိမ်ရောက်သွားအိမ်ရောက်သွားရေချိုးခွင်းနဲ့အသာလေးဝင်သွားဝင်သွားတော့တမီးကရေချိုးခွင်းနဲ့တော်တော်နဲ့မထွက်လာဘူးသူတို့ជីជីတို့ပြန်မိုင်းတို့ပြန်ဝင်သွားဝင်လာဘူးလုံနေချင်းမှာအဲ့တန်နေလည်းမကြတော့ဘူးတယောက်မှလည်းမရှိတော့တခါရဲလည်းအလုံးပိတ်ပြီးပြီဆိုမှတမီးကជីជីတမီးရှိလာပါအောင်လို့တမီးကခေါ်လိုက်ချင်းမှာជីជីကနေတာဘာဖြစ်တယ်ဘာဖြစ်တာလဲပေါ့ဦးရခိုင်ကအမជីជីကိုမှားလာခဲ့သေးတယ်သူဒဏ်ရာတော့ရလာရေပေါ့ဘယ်နေရာလဲဘယ်နေရာလဲတော့မသိဘူးသူစစ်ထည့်ပေးလိုက်ပါလို့ပြောရဲအဲ့ပြောရချင်းမှာအဲ့နဲ့မိုင်းတို့မိုင်းတို့တော့ဖုံးမဆက်ပါနဲ့တော့မိုင်းတို့မိုင်းတို့ကជីជីတို့မသိစင်းနဲ့လို့ပြောထားတာသိတမီးလာတက်လိမ့်မယ်လို့ပြောမဆက်လို့ရတဲ့ဟာမုံဘောဆက်ကမယ်ပေါ့အဲ့နဲ့တမီးကငိုပြီးတော့ជីជីမဆက်ပါနဲ့တောင်းမနေချင်လားជីជីကမရဘူးသူကလှန့်ဆက်လိုက်ပေါ့နင်တို့လှုပ်ထားခဲ့တဲ့ပြဿနာနင်တို့လည်းပြန်ရှင်းအခုပြန်လာခဲ့လို့တွေးရတယ်တွေးထက်လွန်နေရယ်ဘာမှလည်းလုံးမခံဘူးပေါ့စေးလက်ထဲမခံဘူးတွေးတယ်စေးချမခံဘူးဒါအနာနေလို့ပြောတယ်ပေါ့အဲ့နဲ့ជីជីဖုံးဆက်ပြီးဝင်လာချင်းမှာជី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 မတိုင်မှန်တဲ့လူသမီးပြောချင်းမှာခေါင်းမူးပြီးချွေးရလဲပြန်လာရဲ့ပြီးတော့ခေါင်းရမျက်လုံးတွေကလည်းပြတ်တိုင်ပြည့်ရေချိုးနဲ့မူးလဲသွားမူးလဲသွားတော့ជីជីကရေချိုးနဲ့ပြောဆွဲတော့ជីជីတမီးဒီနေရာမှာပဲနေနေတယ်ပေါ့အပြင်ကိုဆွဲမထုတ်နဲ့ပြောချင်းမှာជីជីကမရဘူးပေါ့ဟိုရေချိုးနဲ့မှနေအေးအေးပါသွားမယ်လို့သမီးပြောရဲ့အဲ့နဲ့ရေချိုးနဲ့နေပြီးအပြင်ကိုဆွဲထုတ်လိုက်ချင်းမှာဥရခိုင်လေးရဲ့အမရဲ့တော်တော်ကြာမှရောက်လာဟိုကဥရဲ့တော်တော်ကြာမှရောက်လာတော့သူစီကံတော့ပြမယ်ပေါ့ជីជីကပြောရဲ့အဲ့နဲ့ညဘက်ကြီးညလုံးမဟုတ်ဘူးနဲ့စီကံတော့ပြအောင်ရွှေပေါကံထဲမှာတော့ပြရဲ့အချိန်မှာဒီအနာပေါ့အမှုကင်းနဲ့လဲဆိုင်နေကျွန်တော်တို့မကန်ရဲဘူးပေါ့
อันนี้จีจีอ่ะพี่วะจีจีอ่ะพี่วะใช่ไหมดีอันนั้นเราไม่กันยังไงเนี่ยวะว่าซีรีส์เราเทปีบาลูกับพี่ซีดลงทุลุยาชาลาลูกับเชื่อวันยังยังไงวะดูซีดลงทุบไปเลยพี่ไออันนั้นวะกุ้งเต็มพี่วะเอวเปียงวะตัวมีอะไรจีมาเอากันนานเลยนานนี่เขาอะไรมุ่งน้องพี่เนี่ยตัวมีแค่เนี่ยแทงออกมาไทยเนี่ยชิบะกันแค่เนี่ยแทงออกมาไทยเนี่ยจีจีอันน้องมาหูด้อเชียวเนี่ยหูด้อเชียวป้าป้าตัวมีอะไรพาวเลยไม่ตื่นขนาดขนาดอะไรไปเลยโอ้นี่งาซาพิลุยายบ่อาซาพิลุยายเลยว่าพี่จะน่าจะต่อมาตัวนี่งาซาไม่พิลุยายบ่อาซาพิลุยายลูกตัวไปเลยตัวมีอะไรตัวมาแค่นี้ลูกไปเลยอาซาพิลุยายลูกป้าป้าตัวมีเล่มหงลูกตัวมีไอแดงลูกไปเลยพี่เลยเราท้อใจท้อไปเลยตัวมีข้าวจุนนั่นเช็ดต้องเจ้านั่นเช็ดถูเลยต้องยอมยอมมาจีจีอ๋อแต่จะอะไรลูกน้องคนนี้พี่วิวินอะไรใช่ไหมตัวนี้อะไรมีอะไรทั้งนี้พี่จีจีอาทิตย์เมื่อวานพี่เชื่อลูกมาวิดีโอว่าเราอันมุดตะคุจะเอาหนูทัลลุเลยวะอันนั้นตัวเนเน่สกามีอะไรจะดีอันนั้นจีจีไอ้ตัวรึตัวยังไงมีอะไรทั่วเราไอ้ตัวรึแบบตกเลยวิเขาสิทธิ์ไปดีแบบสิบีตั้งแต่ยังวันนี้ต้องสุรามีมาชิเกะบุลเลยเองกูมิงลีคริสยังมีเงินพิจิตรกับพี่พี่บาร์เลยลูกต้องมีอะไรสุรากูว่าเราที่ลืมอยู่หมดตั้งแต่ยังไงมาดังเว็บบูโหซาบเนาะไอ้มาคลีนังเนี่ยไอ้ตะขาไปกูตุยเลยตุรุนะนางไปมากูพามตุยเราด้วยคลีตัวขอได้เยอะไปตุยเด้แต่เนี่ยแหละมาตองตุรุวันนี้พี่เนาะไปรู้เลิกไปยามเลยปัญญาไปตุรุเปียวเลยตองหัวจังโอ้โหรู้ว่าตุรุวันเราเปียวระเบาะเลยตุยตุยแต่เนี่ยตุรุวันเราเปียวจาระเบาะกูว่าเราติงเดียแหละมาตองมาตองไอ้โหซาบเนาะที่ติงเดียตองที่คลีอะกูคลีอะเพราะว่าเปียตัวไปเลยเพราะว่าเปียตัวไปสุดแพ้เซลูเลยไม่ยาเราแพ้เซลูไม่ยาเลยสงสารที่ติงเดียวจะมาดูปีไหมติงเดียปีไหมลิตุ้นตมีอยู่จะมาดูสองอ่ะล่ะจะมาตมีดูเพราะว่าเปียตองเพราะว่าเปียตองตุ้นตมีอยู่ติงเดียปีวิโดตุ้นอารมณ์เราดูเฉยตุ้นจีเอไปจีเอไหนมั้งล่ะกูตาดูเดียวลงเฉยนี่ล่ะลิตาดูเดียวลงตีมั้งล่ะเฉยมั้งล่ะเพี้ยได้เพราะว่าแต่ในรูปวิโดซีกูตาแข็งนะกองปูเหมือนว่าคดีอ่ะซีเปล่าดอกเลยซีไฟดีก็วูแต่ซีดีก็กองหลุดหาซีเป่าดอกเลยซีไอ้ตีเป่าดอกเลยอะไรหัวไอ้ตัวดิตัวยาตรงมือเลนตัวยาเขาใช้ควยฐานกองรองคดีถ้าเสียไม่เสียงตัวเราเปล่าแล้วรู้ดีตีเดียร์นะจีไหนเซนตาจีที่เงี้ยเงี้ยลีเดียยุ่งเช่นไม่ได้เองมันตัวท่าได้สุดแล้วกูว่าเลยลูกหอมเลยที่ลูกมีลูกจีลูกเขาเดียร์คนนี้เนี่ยที่ยุ่งเช่นไม่ได้สุดแล้วนั่นไม่ใช่ยุ่งเช่นไม่ได้สุดแล้วที่ลูกเล่าเหมือนเทงดีกว่าที่ลูกเล่าคดีลูกหอมเลยคดีเลยที่ลูกมีโอ้ตุลุเนี่ยมาเลยลูกตุลุว่าเพี้ยบีอ่ะตุลุเปลี่ยนคอยนะว่าตุลุดิคลียาตุลุมีเลียยังว่าน่าจะไปตีไหมเปลี่ยนมาคอยมาในสุดวิดีโอพี่อ่ะจะมาลุ้นในป้ายเราว่าโอ้ตุลุเนี่ยมันนะคะต้องว่าชีเดียเปลี่ยนคอยบุคลีอุคอยตุลุเนี่ยเลยมาคอยมาในบ่เนาะคลีอุมาคอยมาในคลีคอยลุ้นลุ้นมาลุ้นมาบ่คอยลุ้นโตโตในริมอันเราเลือกใช้ชนอบัวโตเลยมาบ่คลีอันลุ้นยุ่งนี่ยามบ่อันนั้นคลิปเปลี่ยนมาขอวานเลยบอกโอ้โหตัวมาเองน้องจานเตลิตบุญจุ้ยเนี่ยเองน้องจานว่าตัวลูชิมาในลูเชนโอ้ก้องก้องมองมองดูเนี่ยตัวลูเองน้องชาพี่แม่บอกคุยเลยปัสสาวะเลยล่าสาวเลยไม่อยู่ด้วยนะคลิปชีตัวชีดีเลยสูบด้วยตัวอัดพี่เลยล่าสาวพี่เลยตัวต้องน้องพี่เลยที่พี่เลยที่งานเนี่ยมุกพี่เนี่ยพี่มาลีดาวมาพี่เลยคลิปแบบพี่พี่บอกที่อุ้ยดีอันนี้พี่เลยตัวส่งพี่ตีมาบอกเมื่อใจสนิทพิจูมาพูงงพูดมากูวิ่งหนีเรศเรศเช้าเช้ามุ่งพิจิตรอปอทั้งสองตัวแต่ยังมุ่งมั่นในมุลูตัวลูกพม่าไล่ป่าสองยปีนี้เลยตัวลูกดอชินีอุรบัสเซงก็พิบาร์เลยสกามาพิบาร์เลยแต่ดีนี่อะมุ่งเรื่องมาเมียไอชีเลยไอ้ที่สกามาพิบาร์เลยมิวต์เอฟวิดีเอนส์ลูกคนเลยแต่ดีสุรากะสายเวสารันไอ้ที่สายเวสารันนี่ยาเบที่อายุว่าส่งพิจิตรมาบ้าเนาะเป็ดเดียมาเป็ดบูสาดีพี่ถ้าดูรู้ว่ารอพอบิวเลอร์โหวตกูดูจริงรู้ป่ะ
ดูดูท้องกันมูมีอะไรนี่จีสวานเนี่ยสงสัยนะถ้าเกิดลูดบ่าวบ่าเบ้ถ้าเกิดตัวเองจะหนีมาปุ่งปุ่งมาก็วุ่นชีจิมชีจิอ่ะอะมูเอ๋ยยี่ตัวกูมาที่ไกลไหนป้าเบี้ยลูเลยตัวตุกันนี่น่าดูโมกุลีสุดสวยขยันดูนี่น่าดูมาเอริลูพี่ยินดอกถ้าอุริสกายพี่โอจารอมาอู้ว่านี่น่าดูมาพี่ดามโมกุสุดสวยขยันดูมาพี่ดาบะเนาะแต่แม้อากูอินสิ่งเดียวပြောမယ်ဆိုရင်အင်မတန်နေချင်းစပွဲတိုးတက်နေပါတယ်နော်မရောက်ဘူးကြဘူးသေးလို့ပါရောက်ဘူးရင်အမဲအိမ်တော်မလွမ်းဘူးတဲ့တောင်းမှမိရသားဘွားအထုကုဆရာဝန်တွေလည်းရှိတယ်ဆရာဝန်ကြီးတွေလည်းရှိတယ်ခွဲစိတ်ခန်းနေရောဟိုအရင်တကစ်တည်းအခါတုန်းကလို့အင်းစင်တောင်းကနော်တင်တောင်းအုတ်ကုံပေါ်တင်တာညကြကြွက်ကကိုက်ခေါင်းနေပေါက်အခုအဲ့လိုမဟုတ်ဘူးအင်မတန်အဆင်ပြေနေ။နော်ရောက်ဘူးတဲ့လူတွေမေးကြည့်ပြုတ်ဆောင်မင်းသားနဲ့ဇနီးဟာအပြင်းထန်နာကျင်စင်မှုပုံမှန်3.5အပြင်းထန်ပူလောင်စင်မှုပုံမှန်3.4လက်ရောက်ကျွလွန်မှုပုံမှန်3.5အားပေးကူညီမှုပုံမှန်1.4အရမပြုခြင်းမှုပုံမှန်3.6တို့နဲ့တရားစွဲဆိုခံထားရတာဖြစ်ပါတယ်။